မိူဝ်ႈၸိုင်တေလုတ်ႈၼႃႇ။ ယၢၵ်ႈတူၺ်း တေဢဝ်တၢင်းပုၼ်ႉ တၢင်းၶိုၼ်ႈ တၢင်းၼႆႉ။ ၶႃႈလႄႈ တႄႉတႄႉၵေႃႈ ၶႃႈၵေႃႈ လိုမ်းမွၵ်ႇ လိုမ်းတၢင်းၵၼ် ၵၢင်ၼႂ်ၸိုင်ႈၸဝ်ႉၼႆႉၶႃႈၼေႃႈ။ ၵွၼ်ႇၼႆႉၵေႃႈ ၶိုၼ်းႁဝ်းမႃးသိုဝ်ႉၶွင် တႃႇတေၵႂႃႇၸႂ်ႉ ၸွမ်းတၢင်းၵွၼ်ႇၶႃႈၼႃႈ။ တင်ႈတႄႉၵေႃႉၶႃႈ။ ႁႃႉ ၵိၼ်ထႅင်ႈတႄႉၵေႃႉ။ ႁႃႉ ဢဝ်ပဵၼ်တႄႉၵေႃႉၵၼ်သၢမ်ၵေႃႉ ၵိၼ်ၼႃႈ။ ၵိၼ်ၼႃႈမႃးတေႃႈ။ တိုၵ်ႉယၢၵ်ႈတူၺ်း ၵူဝ်ၵေႃႈဢမ်ႇလႆႈၵိၼ်ၼႃႈမႃးတေႃႈ။ ပဵၼ်ႁူင်ႇၵေႃႈႁဵင်ၵေႃႈမႃး ၼႆၶႃႈၼႃႈ။ တႄႉၵေႃႉၶႃႈ ပဵၼ်ႁူင်ႇၶႃႈ ၼႆၶႃႈ။ ၽင်ႇၼႆႉၵေႃႈၵိၼ် ၽင်ႇၼၼ်ႉၵေႃႈၵိၼ် ၼႆၶႃႈ ၼႆၶႃႈ။ လႄႈ ႁဝ်းၵေႃႈမႃးႁွတ်ႈထိုင် ရၢတ်ႉၶျပူႇရီႇ ဢေႃႈ ရၢတ်ႉပူႇရီႇ ၼႆၶႃႈၼေႃႈ။ ၵေႃႈတေပဵၼ်ၶၢဝ်းယၢမ်း 5 မူင်း 10 ၼႃးထီး ၼႆၶႃႈ။ တိုၵ်ႉမႃးႁွတ်ႈတီႈသီႇဝႅၼ်ႇၼႆၶႃႈၼေႃႈ။ မႃးတႄႇမိူဝ်ႈ ပႆႇ တီ 2 မူင်း တီ 2 20 ၼႆႉ။ မႅၼ်ႈယဝ်ႉၶႃႈ ႁဝ်းမႃးတႄႇမိူဝ်ႈ တီ 2 20 ပုၼ်ႉၼႆၶႃႈၼေႃႈ။ လႄႈ မိူဝ်ႈလဵဝ်ၵေႃႈ ႁဝ်းၵေႃႈလႆႈတေဢွၵ်ႇၶၢဝ်းတၢင်းၵႂႃႇၶိုၼ်ႈတီႈတိၼ်လွႆဢီႇၵူဝ်ႇၼႆၶႃႈၼေႃႈ ဝႃႈႁဝ်းတေၵႂႃႇႁွတ်ႈတီႈတိၼ်လွႆဢီႇၵူဝ်ႇလၢႆမူင်းၼႆၶႃႈၼေႃႈ။ ႁဝ်းတေလႆႈၶိုၼ်ႈၵၼ်လၢႆမူင်းၼႆ ႁဝ်းပႂ်ႉတူၺ်းၸွမ်းၵၼ်ၶႃႈ။ ဝႃႈ let's go ဝၢဝ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်မိူဝ်ႈၽွင်းႁဝ်းမႃးႁွတ်ႈတိၼ်လွႆၼႆၶႃႈၼေႃႈ။ ၼႆႉ ႁဝ်းၵေႃႈမႃးထိုင်ယဝ်ႉၼႆၶႃႈၼေႃႈ။ ဢလူဝ်း မႃၼမ်လီ ၵေႃႈမႃၶူဝ်းၽႃႉယွႆႈ ၼႆၶႃႈၼႃႈ။ ၼႆႉၵေႃႈ တေပဵၼ်ၶၢဝ်းယၢမ်းမွၵ်ႈ 5 မူင်း 40 ၼႆၶႃႈၼေႃႈ။ မၼ်းမီးၾႆးဢၢင်ႈၶႃႈလႄႈ ၾႆးၽူင်းၶႃႈၼႆၶႃႈ။ လႄႈ ၼႆႉႁဝ်းၵေႃႈ တိုၵ်ႉတေၶိုၼ်ႈၼႆၶႃႈၼေႃႈ လပ်းသိင်ႇၽိုတ်ႉၶႃႈ ၼႃႈၶႃႈ။ ဢေႃႈ ႁဝ်းလႆႈႁွတ်ႈၼိူဝ်ယွတ်ႈလွႆ ၵႃႈႁိုဝ်တေဢမ်ႇႁူႉၶႃႈၼႃႈ။ ၽိူၼ်ႇလူမ်းတၢင်းႁဝ်း ၼႆႉ ၽိူၼ်ႇလူမ်းလိူၼ်တၢင်းၶႃႈ။ ၼႆၶႃႈၼႃႈ ႁဝ်းၵေႃႈမႃးႁွတ်ႈတီႈၶဝ်ဢီႇၵူဝ်ႇၼႆၶႃႈၼေႃႈ။ ၼႆၶႃႈ ပၢႆႉမၼ်းၶႃႈ မိူင်းပႆႇလႅင်းၶႃႈ။ ဢူဝ်ႈ တၢင်းႁၢင်ႈ တၢင်းတႂ်ႈၵူၼ်းႁၢင်ႈလီပႆႇၸႂ်ႈၶႃႈ။ မိူင်းပႆႇလႅင်းၼႆႉ တေပႆႇႁၼ်ၼႃႈၼႆႉ ၼႃႈ တေထၢႆႇဝႆႉၵွၼ်ႇ ႁႂ်ႈပဵၼ်တီႈမၢႆတွင်းဝႃႈၶိုၼ်း။ တွၼ်ႈၼႆႉၵေႃႈပဵၼ် 5 မူင်း 50 ၵၢင်ၼႂ်ၼႆၶႃႈၼေႃႈ တီ 5 ၶႃႈ။ ၼႆၶႃႈ ဢေႃႈ ႁၢင်ႈလီၼေႃႈၶႃႈ။ တူၺ်းမႃးတူၺ်း ၵၢင်ဝၼ်းတေၶိုၼ်ႈယဝ်ႉၼႆ ႁၢင်ႈလီပႆႇၸႂ်ႈ။ လဵဝ်ႁဝ်းတေၶိုၼ်ႈၵႂႃႇပႂ်ႉတူၺ်းၵၢင်ဝၼ်းဢွၵ်ႇၼႆၶႃႈၼေႃႈ။ ဢူၺ်း မိုၼ်ႈပႆႇၸႂ်ႈ။ ၼႆၶႃႈၼႃႈ ၽိူၼ်ႇလူမ်းတၢင်းႁဝ်းၶႃႈ ၵိၼ်ၼႃႈ။ တၢင်းႁၢင်ႈလီၵေႃႈမိူၼ်ၼႆၶႃႈ။ ၵွၼ်ႇတီႈႁဝ်းတေၶိုၼ်ႈၵႂႃႇၼႆႉ တူၺ်းၶႃႈၼႃႈ။ ဢူဝ်ႈ ယၢၵ်ႈတူၺ်းတွင်ႉၽႃႉဝႆႉ ပေႃးႁၢင်ႈလီၼႃႇ။ ပေႃးႁဝ်းၶိုၼ်ႈၵႂႃႇႁွတ်ႈတၢင်းၼိူဝ်ပုၼ်ႉၼႆႉ တေႁၢင်ႈလီထႅင်ႈတၢၼ်ႇႁိုဝ်ၼႆၶႃႈၼေႃႈ။ ၸၼ်ပႆႇၸႂ်ႈၶႃႈ။ ၼႆၶႃႈ ၼၵ်ႉသူႇတီႈၶိုၼ်ႈၸွမ်းႁဝ်းၶႃႈ။ မႃးလၢႆတူဝ်ၼႃႇ ၶိုၼ်ႈမႃးသီႇႁႃႈတူဝ်။ ပဵၼ်ႁိုဝ်တႄႉၵေႃႈ တိုၵ်ႉႁႃႁွတ်ႈတိၼ်ၵၼ် ဢမ်ႇလႆႈၶိုၼ်ႈၼိူဝ်ၼႃႇ။ သပၢႆး တွၼ်ႈၼႆႉ ယင်းသပၢႆးယူႇ။ တႄႉ သပၢႆးယူႇၸႂ်ႈမႃႇ။ ၼႆႉၵေႃႈတေပဵၼ် တႆးၵေႃႉႁဝ်းၼႆၶႃႈၼေႃႈ။ ဢူဝ်ႈ ပႆႇၸႂ်ႈ ယႃႇၼူမ်ၼႃႈၵေႃႈလူး မေႃၸုပ်ႇၵႅမ်ႈၵၼ်လႆႈလူး။ ပေႃးႁၼ်ၵူၼ်းၸၢႆးလဝ်ႈၼႆ ဢမ်ႇလႆႈတႄႉဢႃႈ။ ဢေႃႈ ပေႃးႁၼ်ၵူၼ်းၸၢႆးလဝ်ႈၼႆ ဢမ်ႇလႆႈတႄႉ။ ၼူမ်မႃးၵႅမ်ႈၵၼ်ၼေႃႈ။ ၸၼ်ပႆႇၸႂ်ႈ ၵၢင်ဝၼ်းၵေႃႈတိုၵ်ႉဢွၵ်ႇ သင်ႁၼ်ၼၼ်ႉမႃးဢိတ်းတႄႉ ၼၼ်ႉလႄႈ မႃးႁၼ်ၼၼ်ႉၼႆႉ ၵၢင်ဝၼ်း။ ဢူဝ်ႈ ႁၢင်ႈလီၼႃႇၼႃႇဢေႈ။ ၼၼ်ႉတႄႉ ပဵၼ်ၵႂၢမ်းၼႂ်းၸႂ်ၶႃႈၼႆႉ တီႈလၢတ်ႈဢွၵ်ႇမႃးတင်းမူတ်း မၼ်းလႆႈဢၢမ်းလဵၼ်ႈလဵၼ်ႈၶႃႈၼႃႇ။ မၼ်းႁၢင်ႈလီတႄႉၶႃႈ။ မိူဝ်ႈလဵဝ် ႁဝ်းမႃးႁွတ်ႈပွတ်းၵၢင်ဢၼ်ၼႆႉၶႃႈၼေႃႈ။ ၵၢင်ဝၼ်းတိုၵ်ႉတေဢွၵ်ႇလႄႈ ႁၢင်ႈလီပႆႇၸႂ်ႈၼႆၶႃႈ။ ၼႆၶႃႈ ပေႃးဢမ်ႇၵျိူၵ်ႈပိၼ်ၶဝ်ႈသုင်ၼႆႉ ယႃႇမႃးၶႃႈၼႃႇ ဢၼ်တရၢႆးၶႃႈၼႃႇ။ မိူင်းသူၵိၼ်ၼႃႇ ၵွၵ်ႇၸိူင်ႉၼႆ ၼႆၶႃႈၼႃႇ။ ဢၼ်ၼႆႉတေပဵၼ်ၵွၵ်ႇ မိူင်းႁဝ်းပိူၼ်ႈတေႁွင်ႉဝႃႈ ၵွၵ်ႇၵႂၢႆးၼၼ်ႉၶႃႈၼႃႇ။ တၢင်းတႆးၵေႃႉ တႆးၵေႃႉၶႃႈတႄႉ ယူႇတၢင်းသီႇသႅင်ႇၼႃႇ ဢမ်ႇႁူႉၸၵ်းၶႃႈၼႃႇ။ ၼႆၶႃႈ ၵူၼ်းတီႈယူႇတၢင်းမိူင်းႁဝ်းၼႆႉ ၽႂ်ႁူႉၸၵ်းၼႆ ၸွႆႈပၼ်ၽွင်ႈၶႃႈၼႃႇ။ ၼႆၶႃႈၼႃႇ ၼႆႉ ၵၢၼ်မၼ်းတိုၵ်ႉၼုမ်ႇၼုမ်ႇၶႃႈၼႃႇ တိုၵ်ႉပေႃးၵိၼ်ၶႃႈၼႆႉ ပိူင်မိူဝ်ႈၼႆႉ ၼႆၶႃႈ မႆမၼ်းတေမိူၼ်ၼႆၶႃႈ မႆတေပဵၼ်ၵွၵ်ႇၵႂၢႆးၶႃႈၼႃႇ မိူင်းႁဝ်းၶႃႈ တေႁွင်ႉဝႃႈၵွၵ်ႇၵႂၢႆးၼႆၶႃႈ ဢဝ်လူး ၶႅမ်ႉၼႃႇၶႃႈၼႃႇ ဢူဝ်ႈ မိူဝ်ႈႁဵတ်းၼိူဝ်ႉၵွၼ်ႈၵိၼ်ၼႆႉ လႆႈပႆႇၸဝ်ႈဢႃႈ။ ၸူမ်းၼႃႇ ၼႃႇ မႃးႁႃလႆႈ ၸူမ်းၼႃႇ ၶိုၼ်ႈဝႆးဝႆးၼႄႇ။ မၼ်းမီးႁႃ ဢေႃႈ မၼ်းဢမ်ႇမီးသင် ပႆလႄႈ ပႆလႄႈ။ ไม่มีอะไรเลย ลูกพ่อ မၼ်းဢမ်ႇမီး။ ร้องทำไมนี่ ပႆ let's go ႁႂ်ႈၵိၼ်ၶဝ်ႈလီလီၵေႃႈ ယႃႇပၼ်ၵၼ်လႄႈၵေႃႈ ၼႃႇၵေႃႈၼႃႇ။ ဢဝ်ၶဝ်ႈၼဵဝ်လူင်းပွႆႇပၼ်ၼႃႇ။ ပၼ်ၼႆႉ မႃးပၼ်ႁႂ်ႈၵိၼ်လႄႈ။ ၼႆႉၶႃႈၼႃႇ ၽူႈတေႃႇသူႈၵၼ်ၶဝ် ႁူၺ်း တူၼ်ႈမႆႉၽၢႆႇဢႃႈ။ ၼႆႉၶႃႈၼႃႇ တေမီးၸိူၵ်ႈၸိူင်ႉၼႆၶႃႈ ပေႃးၶိုၼ်ႈ ၼႄႈ ၵိုတ်းထႅင်ႈၵႆလူင်ၼႄႈ 600 မဵတ်ႉၵႄႈ။ 600 မဵတ်ႉ ၶိုၼ်ႈမႃးယူႇ။ မၢၵ်ႇၵွၵ်ႇ။ ႁိူၺ်း မၢၵ်ႇၵွၵ်ႇၼႆႉ။ မၼ်းမီးတူဝ်ၼၼ်ႉ။ ႁႃး တူဝ်ယႂ်ႇယႂ်ႇၼၼ်ႉၼေႃႈ။ ဢၼ်ပျေႃႇပျေႃႇၼႆႉ။ ၽၢတ်ႇၽၢတ်ႇၼၼ်ႉ။ ဝၢၼ်ၵႅဝ်ႈဝႃႈ။ ႁွမ်ၵႅဝ်ႈဝႃႈ။ မၢၵ်ႇၵွၵ်ႇပႃႇ။ ၼႆႉၶႃႈၼႃႇ တူၼ်ႈမၼ်းတေယူႇတၢင်းၼိူဝ်ၶႃႈ ၼႆႉၶႃႈ။ တေပဵၼ်မၢၵ်ႇၵွၵ်ႇပႃႇၶႃႈ။ ႁိူၺ်း ႁႃတၢင်းၵႂႃႇဢမ်ႇမီး။ ၼႆႉၶႃႈၼႃႇ တေပဵၼ်မၢၵ်ႇၵွၵ်ႇပႃႇၼႆႉၶႃႈၼေႃႈ။ ႁဝ်းလႆႈၵိၼ်ၼႆႉတႄႉၵေႃႈ ၵိၼ်ၼႆႉယဝ်ႉ တူၺ်းၵၢင်ဝၼ်းဢွၵ်ႇၼႆႉၶႃႈၼႃႇ မၼ်းတေသူမ်ႈၼႆၶႃႈဝႃႈ။ ပဵတ်ႉပဵတ်ႉၵိၼ်။ ၽၢတ်ႇၼႃႇၼႃႇမီးၼႆႉ ၽၢတ်ႇပႆသႂ်ႇတမ်းသူမ်ႈၼႆႉ ၶိုၵ်ႉပႆၸႂ်ၼႆႉၼႃႇ ၶႅမ်ႉၼၼ်ႉၼႃႇ။ ၼႆႉတေပဵၼ် ၶႃႈၶိုၼ်ႈလွႆပွၵ်ႈဢွၼ်တၢင်းသုတ်းၼႂ်းၸီးဝိတ်ႉၶႃႈၼႆႉၼႃႇ တီႈပဵၼ်မိူင်းထႆးၼႆႉၶႃႈ။ မီးတႄႇမိူဝ်ႈယူႇမိူင်းႁဝ်းၵူၺ်းၶႃႈၼေႃႈ ၵႂႃႇႁႃဢီႇငေႃႉဝႃႈတီႈၼႆႈ ၸွမ်းလွႆ ႁဝ်းတေၶိုၼ်ႈၵႂႃႇၼႆႉ တေထႅင်ႈသုင်တႄႉတႄႉဝႃႈဝႃႈၼႆၶႃႈၼႃႇ။ ၶိုၼ်ႈတမ်းပႆႇႁွတ်ႈသုင်ၵေႃႈ ၶႃႈတႄႉ လိၼ်ႉဢမ်ႇၶႂ်ႈဢွၵ်ႇၵၼ်ၼႆၶႃႈ ႁၢဝ်မေႃႁၢဝ်ႁၢဝ်ၼႆၶႃႈ။ သဵင်တႄႉၵေႃႈ ၶႃႈတႄႉ ၼိင်ႇဢေႇ ၼိင်ႇဢေႇ တင်းတႄႉၼႃႇ။ မၢၵ်ႇၵွၵ်ႇၼၼ်ႉ ပဵၼ်တူၼ်ႈၼႆႁိုဝ်။ ဢဝ် ပိူၼ်ႈၼၼ်ႉ ပဵၼ်တူၼ်ႈမႆႉၵွၵ်ႇၵူၺ်းလူးၼႆႉ ပိူၼ်ႈၼၼ်ႉ။ မႆႉၵွၵ်ႇမူတ်းယဝ်ႉၼႃႇ။ ဢေႃႈ ပဵၼ်တူၼ်ႈမႆႉ ၼိူဝ်ၼႆႉ ပဵၼ်တူၼ်ႈမႆႉၵွၵ်ႇလၢႆလၢႆၼႆၶႃႈၼေႃႈ။ ဢူဝ်ႈ တႄႉၼေႃႈ ပဵၼ်တူၼ်ႈမၢၵ်ႇၵွၵ်ႇမူတ်းတႄႉၼႆၼေႃႈ။ လႄႈၵေႃႈ မီးတူၼ်ႈမၢၵ်ႇၵွၵ်ႇ တူၼ်ႈမႆႉၼိဝ်ႉယူႇ ဢၼ်လမ် ဢၼ်ၼမ်ၼမ်ၼႆႉၼႃႇ။ ၼႆႉ မီးမႆႉသၢင်းၼႆႉ မိူင်းႁဝ်းႁွင်ႉ မႆႉႁူၵ်းၼႆႉ တွင်းလႄႈၶႃႈ မႃးယူႇမိူင်းထႆးႁိုင်ၼႃႇ။ ၼႆႉ ပိူၼ်ႈမႃးတႅမ်ႈဝႆႉ ၸမ်ၼႆႉ ပိူၼ်ႈလၢႆႈမူတ်း။ ၼႆႉ ဢၼ်ၼၼ်ႉ တႆးမႃးယူႇၼႃႇ။ ဢဝ်မႃး ၶိုၼ်ႈမႃးႁႃၼိူဝ် မိူဝ်ႈၼႆႉ တေပႆႇမီးၽမႃႉႁႃႉ မႃးတင်ႈမူတ်းမူတ်းယဝ်ႉၼႃႇ။ ႁဵတ်းၵႅဝ်ႈႁႃႉ မႃးတင်ႈမူတ်း ပိူၼ်ႈၵေႃႈ တူၺ်းၼိူဝ် ပိူၼ်ႈတေမူတ်းတႄႉၵွႆး ႁဵတ်းၵၼ်ၼႃႇ။ ဢူဝ်ႈ ႁၢင်ႈလီၼႃႇၼႃႇၶႃႈ။ ၶိုၼ်ႈမႃး လႃႈ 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 ႁဵတ်းၼႆၵႂႃႇ ၶိုၼ်ႈလွႆၼႆႉ မိူၼ်ၵဵဝ်ႇၼၼ်ႉၼႃႇ မိူဝ်ႈၼွၼ်းလႆႈလပ်းလီ ပႄႇၸႂ်မိူဝ်ႈၼႆႉ။ လုင်းၼၼ်ႉဝႃႈ ဢဝ်ၼမ်ႉၶိုၼ်ႈၵႂႃႇၼမ်ၼမ်ၼႃႇ ၼႆဝႃႈ။ တၢင်းၼိူဝ်မၼ်းမီးၼမ်ႉဢိတ်းၼႆဝႃႈ။ ဢဝ်ယင်းမႃးမီးၼမ်ႉၼေႃႈ မိူဝ်ႈၼႆႉၼေႃႈ။ မၼ်းၵေႃႈဢမ်ႇလႆႈထိုဝ်ဝႃႈၸၼ်ၵႃႈႁိုဝ်ၶႃႈၼႃႇ မၼ်းမီးမၢၵ်ႇႁိၼ်ၶႃႈ။ ပေႃးဢမ်ႇမီးမၢၵ်ႇႁိၼ်ၼႆ တေဝႃႈၸၼ်ပႄႇၸႂ်ၶႃႈၼႆႉၼႃႇ။ မၼ်းမီးမၢၵ်ႇႁိၼ်တႃႇႁဝ်းယဵပ်ႇၶိုၼ်ႈ မၼ်းလႆႈၶိုၼ်ႈငၢႆႈဢိတ်း။ မိူဝ်ႈၼၼ်ႉ တၢင်းလွႆဢၼ်ၸၼ်ၸၼ်ၼႆႉ ဢၼ်မီးတူၼ်ႈမႆႉလၢႆလၢႆၼၼ်ႉလႄႈ တေၶိုၼ်ႈလႆႈႁိုဝ်ပႄႇၸႂ်ၶႃႈၼႃႇ။ တႄႉတႄႉ ၵၢင်ဝၼ်းတေဢွၵ်ႇၽေႃးတီႈၼႃႇ။ တီႈဢၼ်မီးလုင်း မီးပၼ်းတႆး လုင်းၶႆႇၼၼ်ႉၵေႃႈလႆႈဝႃႈ။ မၼ်းၼႄမူတ်းၸႃႉ။ ပဵၼ်ထႅင်ႈလွႆၵေႃႈ ဢမ်ႇၸႂ်ႈလွႆလုၵ်ႈၼႆႉ။ ၵမ်းၼႆႉ ၶိုၼ်ႈထႅင်ႈလွႆၵွၼ်ႇၼႃႇ။ ဢၢႆႈ တေပႆၶိုၼ်ႈၸိင်း ပဵၼ်ထႅင်ႈလွႆၵွၼ်ႇၼႆႉ။ မူတ်းတၢင်းလူင်းမႃး မီးတၢင်းၼႆႉၼႆႉလီ။ လႆႈၸၼ်ၶိုၼ်ႈဢၼ်ၼႆႉ။ ဢဝ်ၵမ်းပူၼ်ႉလူင်းမႃး ၵမ်းယႃႇပေၶိုၼ်ႈၼႆႉၵႂႃႇၼႃႇ။ ၼေႃႈ ပူၼ်ႉလူင်းဢႃႈ။ ၵႃႈၼၼ်ႉယဝ်ႉမႃးၼႆႉ။ ဢၼ်ၵႅပ်ႈၵႅပ်ႈမႃး။ ၶိုၼ်ႈမႃးၼိူဝ်မူတ်းဢႃႈၼႆႉ။ ၶဝ်ၵေႃႈထၢင်ႇလူင်းၵႂႃႇယူႇ။ ပေႃးၶိုၼ်ႈၸွမ်းၼႆႉၶႃႈတႄႉ ၵဝ်ၶိုၼ်ႈလၢႆလၢႆၵူၺ်းၼႆၼေႃႈ။ ၼမ်ႉၼၵ်းတႄႉ မၼ်းၵႆႉ 58 ၼႆ ၵမ်းလူင်းၵႂႃႇ ပႆၸၢင်ႈတူၺ်းၵႂႃႇ။ ၼႆႉၶႃႈၼႃႈ တၢင်းၶိုၼ်ႈၶႃႈ တေၸၼ်မိူၼ်ၼႆၶႃႈၼႃႈ တူၺ်းဢဝ်ၶႃႈ။ တီႈဢၼ်ၶႃႈတိုၵ်ႉတေၶိုၼ်ႈၵႂႃႇၼႆႉ ၸၼ်းပႅတ်ႈၸႂ်ၶႃႈ။ တူၺ်းၼႂ်းၵွင်ႈၼႆႉ တေဢမ်ႇပေႃးၸၼ်းၶႃႈၼႃႇ တူၺ်းႁဵတ်းၼႆလႄႈ ပေႃးဝႃႈ ၶိုၼ်ႈဢဝ်ဢၼ်ၼိုင်ႈၼႆႉ ၸၼ်းပႅတ်ႈၸႂ်ၶႃႈၼႆႉ တူၺ်းၶႃႈလႄႈ တၢင်းၶိုၼ်ႈၵႂႃႇ ၼႆႉ ႁဝ်းယဵပ်ႇတီႈၸိူင်ႉၼႆၶႃႈၼႃႇ ပေႃးတေၶိုၼ်ႈလွႆၼႆႉ တႆးၵေႃႉၶႃႈ တိုၵ်ႉယူႇတႂ်ႈပုၼ်ႉၶႃႈၼႃႇ။ ဢူဝ်းလႃႈ ႁိူၺ်း ဢူဝ်း ဢၼ်ၼႆႉ ၸၼ်းၼႃႇၼႃႇၶႃႈ ၶိုၼ်ႈယၢပ်ႇၼႃႇၼႃႇၶႃႈၼႃႇ။ ဢူၺ်း ၵၢၼ်ၸႂ်ႉၸၢပ်ႈပၢၼ်ၵေႃႈ တေမိူၼ်ႁဝ်းၶိုၼ်ႈလွႆၼႆၶႃႈၼေႃႈ။ ပေႃးၶိုၼ်ႈလွႆယဝ်ႉ ႁိုဝ်ၵေႃႈ တိုၼ်းတေလႆႈႁိုဝ်ၼႆၶႃႈ။ ႁႃး လိုမ်းဢဝ်သၢႆးၶိုၼ်ႈမႃးတႄႉၼေႃႈ ႁႃးၼေႃႈ။ သၢႆး တီႈဢဝ်သၢႆးမႃးထွၵ်ႇတၢင်းၼိူဝ်ၼႆႉ ပိူၼ်ႈတေမႃးႁဵတ်းၵွင်းမူးဢႃႈ။ မႃးထိုင်ဢွင်ႇၶုၵ်းၸႂ်လႆႈ မႃးလႆႈသင်ၵေႃႈဢမ်ႇႁၼ်ၼႃႇ။ ပိူၼ်ႈတၵ်ႉဢဝ်သၢႆးၵႂႃႇပုၼ်ႉ။ တႆးၵေႃႉၶႃႈ လႆႈလိူမ်ႈၵိၼ်ၼမ်ႉဢၼ်ၼႆႉၶႃႈၼေႃႈ။ မိူဝ်ႈၵႆႈတႄႉမႃး တွင်ႈဢဝ်ၼမ်ႉလူးၵေႃႈၼႆႉ ဢမ်ႇပေႃးၶႂ်ႈၵိၼ်ၼမ်ႉၼႆႉ ႁၢႆတၢင်းၶဝ်ဢႃႈ ႁၢႆတၢင်းၶဝ်ဢႃႈ။ ၼႆႉၶႃႈၼႃႇ မႃၼႆႉ ၶိုၼ်ႈတွင်ႈၸႂ်ႉၸိူၵ်ႈၶႃႈၼႃႇ မိူၼ်ၵူၼ်းၶႃႈ။ ၼႆႉၶႃႈ ဢႃႈ လူဝ်ႇမၼ်းမႃၶိုၼ်ႈ ႁႄႉသဵင်မႃးႁၢဝ်ႈႁၢဝ်ႈတူၺ်း။ ၵၢင်ၼႂ်လူး ၵၢင်ၼႂ်ၼႆႉ တိုၼ်းမီးလူမ်း။ မႃၼႆႉ တေဝႃႈၵေႃႈ ၶိုၼ်ႈထိူင်းလႄႈၼႃႇ ၼႆၵေႃႈၼႆႉ။ ၵမ်းၽိုတ်ႉသၼ်ႇၼႃႇ ဢၼ်ၼႆႉၶႃႈ ပီႈၼွင်ႉ မႃးႁွတ်ႈတၢင်းၶႃႈ။ ဢဝ် တေႁွတ်ႈၸိၵ်းယူႇလူးၼႆႉ။ လိူဝ်သေမီးပၢႆႉၼႄတၢင်းယဝ်ႉ သမ်ႉမီးထႅင်ႈပၢႆႉ ႁႂ်ႈထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ႁႂ်ႈထူၺ်ႈၸႂ်ဢွၵ်ႇယၢဝ်းယၢဝ်းၼႆၶႃႈၼႃႇ။ ပေႃးတၢင်းၵႂၢမ်းထႆးၵေႃႈ တေဝႃႈ ႁၢႆၸႂ်ၶဝ်ႈလိုၵ်ႉလိုၵ်ႉ လႅဝ်းႁၢႆၸႂ်ဢွၵ်ႇယၢဝ်းယၢဝ်း ပႆပႆ ၼႆႉ ၶႃႈတေၸၢမ်းတူၺ်းၶႃႈၼေႃႈ။ ၶိုဝ်းႁၢႆငႃႈတီႈၼႃႇ ၶဝ်ၶႂ်ႈမေႃလၢတ်ႈဝႆႉတီႈၶႃႈၼႆႉ ၶိုဝ်းႁၢႆၵေႃႈ မႂ်းလႆႈၶိုၼ်ႈတေႃႇလႆႈၸိူင်ႉၼႆၵၼ်ၼေႃႈ။ ၶဝ်ဝႃႈတႄႉ တီႈၸၼ်ႉလီသုတ်းၼႆႉ ဢၢတ်ႈတေမီးတီႈၼႆႈၵူၺ်းၶႃႈၼႃႇ။ ဢၼ်တေမီးၶူးလႆလဵၵ်းၶိုၼ်ႈၼႆႉ ၼႆႉၶႃႈၼႃႇ တီႈၼႆႈၶႃႈၼႃႇ။ တီႈဢၼ်ၸၼ်ႉၼႆႉ ပိူၼ်ႈဝူၼ်ႉၼႆႉ ဢၢတ်ႈတေပဵၼ်တီႈၼႆႈၵူၺ်း။ တေပႆၶိုၼ်ႈလႆႈၼႆႉၶႃႈၼေႃႈ တေလႆႈၸႂ်ႉၶူးလႆလဵၵ်းၵွၼ်ႇၼႆႉ။ ၼႆႉၶႃႈ ႁဝ်းပေႃးတူၺ်းပီမႃ တေဢွၼ်ႁဝ်းၶိုၼ်ႈတၢင်းၼႆႉၶႃႈ။ ၼႆႉၶႃႈ ပရသူပ်ႇၵၢၼ်ႁဝ်း ယင်းတိုၵ်ႉၼွႆႉၵႂႃႇပီမႃၼႆႉၶႃႈၼေႃႈ။ ပီမႃၼႆႉ ၶိုၼ်ႈ တူၺ်း သူ တူၺ်း တွင်ႈၾႃႉႁၢင်ႈလီဝႆႉၸႂ်။ တူၺ်း တွင်ႈၾႃႉႁၢင်ႈလီဝႆႉၸႂ်ၼႆႉၶႃႈ။ ၼႆႉၶႃႈ တႆးၵေႃႉၶႃႈ တိုၵ်ႉၶိုၼ်ႈၶူးလႆၶႃႈ။ တွင်းမိုဝ်းၼႃႇ ၶိုၼ်ႈမႃးထႅင်ႈတူဝ်ၶႃႈ ႁွႆႈႁိင်ႇၼႆႉ တူဝ်ၼႆႉလႄႈ။ ဝႆးၼႃႇၼႆႉ ၼႆႉၶႃႈၵေႃႈ ၶိုၼ်ႈၶူးလႆလဵၵ်းၶႃႈ။ ၼႆႉၶႃႈ ဢူဝ်ႈ ဢူဝ်ႈ သုင်သုင်ၶႃႈ ဢဝ်မုၼ်ၸိုင်တေလုတ်ႈၼႃႇ။ ၼႆႉၶႃႈ တွင်းၸၼ်ႉ တူၺ်းဢဝ်ၶႃႈ ၸၼ်ႉၵေႃႈ တူဝ်ၶႃႈၸုၵ်းၶႃႈတႄႉ ၶိုၼ်ႈဝူၼ်ႉၶႃႈလႄႈ ဢၼ်တရၢႆးၼႃႇၶႃႈၼႃႇ ပေႃးမႃးယႃႇပေထၢႆႇၵွင်ႈႁဵတ်းၸိူင်ႉၶႃႈၼႃႇ ၶႃႈတႄႉ ၶႃႈၶျွမ်းၼၢၼ်းၼႃႇၶႃႈတႄႉ ၶဝ်ၶဵၼ်ဝႆႉဝႃႈ ႁဝ်းတေလႆႈပႆၶိုၼ်ႈႁႂ်ႈသုတ်း။ ယဝ်ႉၵေႃႈ တေလႆႈၵႂႃႇလိုဝ်ႈ ပူၼ်ႉယွတ်ႈၶဝ်ၼႆၶႃႈၼေႃႈ၊ ပူၼ်ႉယွတ်ႈလွႆၼႆၶႃႈၼေႃႈ။ ပိူဝ်ႈတၢင်းလိၵ်ႈထႆးၵေႃႈ တေလၢတ်ႈဝႃႈ ฉันต้องไปให้สุด แล้วหยุดบนยอด တွင်းဝႆႉၶႃႈၼႃႈ။ ၸၢတ်ႈပၢၼ်ၵူၼ်းႁဝ်းၵေႃႈ မိူၼ်ၵၼ်ၶႃႈ၊ ႁဝ်းလူဝ်ႇလႆႈပႆႁႂ်ႈမၼ်းသုတ်းသုတ်းၶႃႈၼႃႈ၊ ယဝ်ႉၵေႃႈ ၵႂႃႇယုတ်းတီႈပဝ်ႉမၢႆႁဝ်းၼႆၶႃႈၼေႃႈ။ ဢွၼ်ၵၼ်ၶတ်းၸႂ်ႁဵတ်းၸွမ်းပဝ်ႉမၢႆတူဝ်ၸဝ်ႈၵဝ်ႇၶႃႈ၊ ယႃႇပေယွတ်ႈထေႃးၼႆၶႃႈၼေႃႈ၊ ႁႂ်ႈမိူၼ်ၸိူင်ႉၼင်ႇၵူၼ်းၶိုၼ်ႈလွႆၼႆႉၼႆၶႃႈၼႃႈ။ ၵၢင်ဝၼ်းဢွၵ်ႇၼႆၶႃႈၼေႃႈ၊ ႁၢင်ႈလီပႅတ်ႈၸႂ်ၶႃႈ။ ႁၢင်ႈလီပႅတ်ႈၸႂ်ၼႆၶႃႈၼေႃႈ။ ယၵ်ႉဝၢႆႇၵႂႃႇတူၺ်းထမ်ႇမၸၢတ်ႈဝႃႈ သၽႃႇဝတၢင်းႁၢင်ႈလီၼႂ်းမိူင်းပိူၼ်ႈၼႆႉ ႁၢင်ႈလီတႄႉ ၶိုၼ်ႈယႂ်ႇၵေႃႈၶိုၼ်ႈယႂ်ႇၼႃႇၶႃႈ ၼႃႇၶႃႈ။ ဢူဝ်း ယၵ်ႉတူၺ်းလူင်းၵႂႃႇတၢင်းတႂ်ႈပုၼ်ႉၼႆႉ ဢၼ်ႁၢင်ႈလီၼႆႉတႄႉ ဢမ်ႇမီးသင်ယဝ်ႉၼႆၶႃႈၼေႃႈ။ ၼႆၶႃႈၼႃႇ တီႈမႃးၸူမ်ဝိဝ်းၸွမ်းႁဝ်းၵေႃႈ တေမီးဢၢႆႈၼွင်ႉမႃဢွၼ်ႇတူဝ်ၼိုင်ႈၼႆႉ ၽႂ်တီႈၶႂ်ႈမႃးၸူမ်ဝိဝ်းၸွမ်းႁဝ်းၵေႃႈလႆႈၼႆၶႃႈ။ ၼႆၶႃႈ ႁၢင်ႈလီၼႆၶႃႈ။ ႁၢင်ႈလီပႅတ်ႈၸႂ်။ ဢူဝ်း ၵႂႃႇလႆႈႁွတ်ႈတၢင်းၼိူဝ်ပုၼ်ႉၼႆၶႃႈၼေႃႈ။ တမ်းပႆႇတူၵ်းၶိုင်ႈၼႆၶႃႈၼေႃႈ မိူဝ်ႈလဵဝ်ၼႆႉ။ ၶိုၼ်ႈပႆဝႆးၼွႆႉၼႃႇၶႃႈ။ เราชำนาญแล้ว แต่อันตรายมาก သဵင်မေႃႈၼႃႇ။ သဵင်လီၼႃႇ။ ၼၼ်ႉ လဵၵ်ႉလဵၵ်ႉၼၼ်ႉ။ တင်ႈၸႂ်ၼႃႇၶႃႈ။ တေပဵၼ်လၢၼ်ႉၽႃၶႃႈၼႃႇ။ ဢိူဝ်ႈ ၼႆတႄႉ။ ဢိူဝ်ႈ ၼေႃႈ။ ၼၼ်ႉ မီးသၢမ်တူဝ်ၼႃႇ။ ဢိူဝ်ႈ မႂ်ႇသုင်ၶႃႈ။ တီႈၼႆႈၵေႃႈ တေပဵၼ်လွႆတီႈဢၼ်ၶႃႈမႃးၶိုၼ်ႈပွၵ်ႈၵၼ်တင်းသုတ်းၼႆၶႃႈၼေႃႈ။ လွႆဢၼ်ၼႆႉ တေႁၢင်ႈလီတႄႉတွၼ်ႈတႃႇၶႃႈ လႄႈမၼ်းမီးၶႂၢမ်းမၢႆတွၼ်ႈတႃႇၶႃႈၼၼ်ႉၼႆၶႃႈၼေႃႈ။ လႄႈၸွမ်းၸီးလွႆဝႃႈၸီးၼႆႉ လိင်းပေႃးပဵၼ်ယူႇသဵင်ႈ ၼႂ်းၵွင်ႈၶႃႈ ဢၢပ်ႈတေဢမ်ႇႁၼ်ၶႃႈၼႃႇ။ တႄႇပေႃးဝႃႈမႃးႁွတ်ႈတီႈၼႆႈၼႆ လိင်းၼႆႉ ပိူၼ်ႈတေပဵၼ်သဵင်ႈၶႃႈၼႃႇ။ မၼ်းလၵ်ႉၶျွင်းတူၺ်းၶႃႈၼႆၶႃႈ။ တႄႇၶႃႈဢမ်ႇလႆႈသိုဝ်ႉတၢင်းၵိၼ်လိင်းမႃးႁႂ်ႈမဵဝ်းၼႆၶႃႈၼေႃႈ။ ၶႃႈဢမ်ႇႁူႉတေဢဝ်သင်ပၼ်ၶဝ် ဢၼ်ပၼ်ၶဝ်ၵေႃႈ တေဢဝ်ပၼ်လႆႈၼမ်ႉၵၼ်ၼႆၶႃႈၼေႃႈ။ ၼၼ်ႉၶႃႈၼႃႇ ၼင်ႈယူႇတီႈပၢႆဢၼ်ၼႆႉၶႃႈၼႃႇ ၸွင်ႇတေၵေႃႉၶဝ်ႁၼ် ပၢႆမႆႉၼႆႉၶႃႈ။ ၼႂ်းၵွင်ႈၶႃႈၼႆႉ မၼ်းတေႁၼ်လဵၵ်ႉၼႃႇ ပူၼ်ႉတီႈ ယဝ်ႉၵေႃႈ မၼ်းၵေႃႈတေဢမ်ႇႁၼ်ၶျတ်းၼႆၶႃႈၼေႃႈ။ တႄႉၵေႃႈ ၶႃႈၵေႃႈလူင်းၵႂႃႇႁိုင်ၼႃႇ ပႆႇၶိုၼ်ႈမႃးလႄႈ ၵမ်းတႄႉ လိင်းတေမႃးၽိတ်းၶႃႈၼႆၶႃႈၼႃႇ။ မၼ်းပႆႇၶျွင်းတူၺ်းၶႃႈၼမ်ၼမ် လီႁၵ်ႉပႆႇၸႂ်ႈ ၶႃႈၵႂႃႇယွပ်းမၼ်းၼႃႇ လီႁၵ်ႉတႄႉၶႃႈ လိင်းၼႆႉ တူဝ်မၼ်းမႃးလၵ်ႉၶျွင်းတူၺ်းၶႃႈ။ မၼ်းတေဝႃႈ ဢေႈ ဢၢႆႈၼႆႉပဵၼ်သင်ၼႆဝႃႈ ယင်းၸုၵ်း ဢေႈ မၼ်းတူၵ်းၸႂ်ၶႃႈ မၼ်းတေလႅၼ်ႈပၢႆႈဝႃႈ ၶႃႈတေႁဵတ်းလိင်းၼီၶႃႈၼႃႇ။ ဢေႈ ၶႃႈႁဵတ်းၼႆၼႆႉ ဢလူဝ်း တေတူၺ်းၶႃႈ ပဵၼ်ၸိူင်ႉ မၼ်းယၢမ်ႈႁၼ် မၼ်းတေဝၢင်းၶႃႈ ဢၢႆႈၼႆႉၼႃႇ လိင်းဢႃႈ မၼ်းတေၶႂ်ႈဝႃႈၼႆ။ မိူဝ်ႈမၼ်းတေၶိုၼ်ႈမႃးႁႅင်းၼႆၵေႃႈ ဝႃႈၼႆ မႃတူဝ်ၼႆႉၼႆႉ မိူဝ်ႈမၼ်းတေၶိုၼ်ႈမႃးႁႅင်း ၶိုၼ်ႈၵေႃႈၶိုၼ်ႈ ႁၢမ်းၶိုၼ်ႈမႃးႁႅင်းၼႆႁႃႉ ၵႂႃႇဝႃႈမႃး ႁၢမ်းၶိုၼ်ႈမႃးႁႅင်းၼႆ ႁႃႉၵေႃႈ ပေႃးပိူင်ႈၵၼ်တင်းမႃတူဝ်ၼႆႉ ပေႃးပိူင်ႈၵၼ်တင်းမႃတူဝ်ၼႆႉ ႁူႉၶိုၼ်ႈတီႈၶိုၼ်ႈမႃးၼႆႉ ၸင်ႇဝႃႈၶိုၼ်ႈတႄႉႁႄႉ ၵူၼ်းၼႆႉမႃးလႄႇၵေႃႈၼေႃႈ တီႈလႄႇၵူၼ်းၼႆႉတႄႉ မိူဝ်ႈၵႆႈလိင်းဢႃႈ တေဝၢင်းၶႃႈၼႆ လိင်းၼႆႉၶႃႈ တဵၼ်းၼႆႉ မိူဝ်ႈၵႆႈ ဢလူဝ်း ၶဝ်ဢွၼ်ၵၼ်ၶူဝ်ထူၼ်ႈၼႃႇ လိင်းဢႃႈ ၵူၵ်းၵၵ်း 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 ၼႆမူတ်းဢႃႈလႄႈ။ မႃၵေႃႈမႃးၼႃႇ။ တႄႉၵေႃႈၶႃႈ မၼ်းလၢတ်ႈၵႂၢမ်းလိင်းၶႃႈဝႃႈ ၼႆၶႃႈ မၼ်းၼၢႆလိင်းၶႃႈၼႃႇ မၼ်းလၢတ်ႈၵႂၢမ်းလိင်းၼႆႉၶႃႈ။ ၼႆႉ คุณจะไม่มีวันเข้าใจผม ถ้าคุณไม่มาเลื่อนเอง จำไว้แค่นี้ ၼႆႉၵေႃႈတေပဵၼ်ၸုတ်ႇၸူမ်ဝိဝ်းထႅင်ႈတီႈၼိုင်ႈၶႃႈၼေႃႈ။ ႁၢင်ႈလီၼႃႇၼႃႇၶႃႈ တူၺ်းလူင်းၵႂႃႇတႂ်ႈ ၶႃႈဢမ်ႇပေႃးမေႃလၢတ်ႈဢိူဝ်ႈၶႃႈ။ ၶႃႈႁူႉဝႃႈမၼ်းႁၢင်ႈလီၼႆၵူၺ်း ၼႆၶႃႈၼႃႇ။ ၵၢင်ဝၼ်းၵေႃႈတိုၵ်ႉဢွၵ်ႇၶႅမ်ႉ ဝၢႆႇၵႂႃႇတၢင်းပုၼ်ႉၵေႃႈႁၢင်ႈလီ တၢင်းၼႆႉၵေႃႈႁၢင်ႈလီ ၼႆႉ လူင်းဢဝ်ၼႃႇ။ တၢင်းၼႆႉၵေႃႈႁၢင်ႈလီ ႁၢင်ႈလီၼႆႉၼႃႇ။ ႁဝ်းတိုၵ်ႉမႃးႁွတ်ႈၵႃႈၼႆႈၶႃႈၼႆႉ။ ၼႆႉပဵၼ်လွၵ်ႇလဵၼ်ႈၵေႃႈဝႃႈ ႁၢင်ႈလီမႃး ဢမ်ႇတႅင်းတူၼ်ႈၼႃႇတေႃႈ။ ၵေႃႈယူႇၶိုၼ်းမႃးႁွတ်ႈတီႈၵဝ်ႇၶိုၼ်းၵၼ်ၼႆႉ။ ၼႆႉၶႃႈၼႃႇ လွၵ်ႇမွၵ်ႇၼႆႉၶႃႈၼႃႇ ႁၢင်ႈလီၼႆႉၼႃႇ။ ၼႆႉ ဢၼ်ၼႆႉၶဝ်ဝႃႈႁၢင်ႈလီၼႆႉ တူၼ်ႈမွၵ်ႇၵေႃႈႁၢင်ႈလီၶႃႈ။ ဢေႃႈ ၵႂႃႇတေထိုင်ပၢႆမၼ်းငၢႆႈငၢႆႈၼႆႉ ၵိုတ်းထႅင်ႈၼမ်ၵၼ်ၼႆႉ။ ႁၼ်ၼႃႇ ဢဝ်လႅၼ်ဝႃႈ။ လိင်းမႃးဢဝ်ၶဝ်ႈႁႂ်ႈလႅၼ်ၵႂႃႇၼႆၶႃႈၼႃႇ။ ပေႃးၶႃႈထၢႆႇမႃးၼႆ မၼ်းတေဢမ်ႇႁၼ်ၼႃႈၶႃႈလီဢႃႈ။ ပေႃးၶႃႈႁၼ် ထၢႆႇမႃးၼႆၵေႃႈ တေႁၼ်ၼႃႈ။ ပႆႇႁၼ်ၼႃႈမိူဝ်ႈလဝ်ႈၼႃႇ ဢၼ်ပိူၼ်ႈဝႃႈ ၶႂ်ႈႁႂ်ႈပိူၼ်ႈႁၼ်ၼႃႈႁႅင်းၵႂႃႇလႄႈၼေႃႈ။ ႁဵတ်းၶျွင်ႈၵေႃႈ မိူဝ်ႈႁဝ်းႁဵတ်းႁႂ်ႈပိူၼ်ႈႁၼ်ၼႃႈႁဝ်း ပိူၼ်ႈၵေႃႈတေဢမ်ႇတွင်းႁဝ်း။ ၼႆႉႁၼ်ၼႃႈၵေႃႈ မၼ်းတေတွင်းႁဝ်း။ ၼႆႉတၢင်းတႂ်ႈၵေႃႈ ႁၢင်ႈလီၼႃႇ တေပဵၼ်ဝိဝ်းသတၢႆးၼႅဝ်းလဵဝ်ၵၼ်မူတ်းၶႃႈၼႃႇ။ တႄႉတီႈယိင်းတေတႅၵ်ႇတၢင်ႇၵၼ်ၼႆႉ ဢီႈလႄႈ ၶႃႈၵေႃႈတေထၢႆႇၼႄလူင်းၵႂႃႇၵူႈတီႈၼႆႉ။ ၼႆႉၵေႃႈတေပဵၼ်ပၢႆႉတီႈလၢတ်ႈၼႄထႅင်ႈၼႆၶႃႈၼေႃႈ။ ၶဝ်တေလၢတ်ႈဝႃႈ อดทนอีกนิดก็จะพิชิตยอดเขาอี้โก่แล้ว ၼႆၶႃႈၼေႃႈ။ ၵေႃႈၵႂၢမ်းတႆးၵေႃႈ ယဵၼ်ဢဝ်ထႅင်ႈဢိတ်းၼိုင်ႈ တေႁွတ်ႈၼိူဝ်ၸိၵ်းလွႆဢီးၵူဝ်ႇယဝ်ႉ ၼႆၶႃႈ။ မိူဝ်ႈလဵဝ်ႁဝ်းၵေႃႈမႃးၸမ်ႁွတ်ႈၼိူဝ်ယွတ်ႈလွႆဢီးၵူဝ်ႇၼႆၶႃႈ။ တၢင်းၶိုၼ်ႈမၼ်းၵေႃႈ ၶႅမ်ႉပႅတ်ႈၸႃႉ။ တႆးၵေႃႉၶႃႈတႄႉ ၼင်ႈတီႈတႄႉမၼ်း ႁွတ်ႈတီႈလႂ်ၵေႃႈ လူင်း ဢဝ်လူင်း ၶိုၼ်ႈၵႂႃႇထႅင်ႈ 100 မဵတ်ႉၵေႃႈ ထိုင်လူးၼႆႉ။ ၶိုၼ်ႈမႃးထိုင်ၵႆ မီး 100 မဵတ်ႉယဝ်ႉၼႆႉ။ ၸၼ်ႉမႃးၵႃႈၼႆႉ။ ဢဝ်ၵႂႃႇၵၢင်ပုၼ်ႉ လူင်းၵေႃႈ ဢၢင်ႈၵၢင်ၼႆႉၵေႃႈ ဝႃႈမီးၸဵတ်းၵၼ်ၼႆႉၵေႃႈ။ ဢဝ်ၸၼ်ႉမႃးၵႃႈၼႆႉဝႃႈ။ ၸၼ်ႉၼႃႇၼႃႇၶႃႈ။ ဢူဝ်း လူဝ်ႇလီၵူဝ်တူၵ်းၼႃႇမႃး။ မိူဝ်ႈသူၸမ်ၶိုၼ်ႈႁွတ်ႈၸိၵ်းလွႆၼၼ်ႉ သူတေမီးတၢင်းသိူဝ်းၸႂ်တီႈသုတ်း။ ယွၼ်ႉပိူဝ်ႈဝႃႈ သူတေလႆႈၵိၼ်ၶဝ်ႈယဝ်ႉၼႆၶႃႈ။ ၵေႃႈလႆႈသၢမ်သီႇၵေႃႉၼႆၼေႃႈ။ ဢၼ်ၼႆႉပဵၼ်ၸုတ်ႇတီႈမၼ်းမီးဢူဝ်းၵၢတ်ႇၶိုၼ်ႈလႆႈၼႃႇၼေႃႈ။ တီႈၶဝ်သႂ်ႇ ဢၼ်တရၢႆးဢႃႈ။ ဢူဝ်ႈ ႁွတ်ႈၸိၵ်းၼႃႇလူးၼႆႉ။ ၼႆႉၶႃႈ ဢေႃႈ ၼႂ်းလူးတီႈပိူၼ်ႈၵေႃႈၼင်ႈၼႃႇ ဢၼ်တရၢႆးၼႃႇၵူၺ်းၼေႃႈ။ ၶိုၼ်ႈၵႂႃႇတေမီးပၢႆႉႁေတင်း ႁႃး ဢၼ်တရၢႆးၼေႃႈ။ တူႈလူမေႃႇပဵၼ်ၶူၺ် ယူႇၶူၺ် မႅၼ်ႈၼႃႇ ၶဝ်တေဢဝ်မႃးႁဵတ်း ၶဝ်ဢဝ်လိၼ်တၢင်းတႂ်ႈၶိုၼ်ႈမႃးၼၼ်ႉ မိူၼ်ၸိူင်ႉပိူၼ်ႈၸွႆႈၵၼ်ဢဝ်မႃး။ ၵေႃႈ ပႅၵ်ႇၶိုၼ်ႈမႃး ၼမ်ႉဢီႈထႅင်ႈ ဝႆႉၵွၼ်ႇ။ ဝႆႉပၼ်လိင်းၼေႃႈ။ ၶဵဝ် ပေႃးပဵၼ်သဵင်ႈ။ မႃၶိုၼ်ႈမႃးပေႃႉလႄႈ။ ဢေႃႈ ၼႆႉလူး မီးထၢင်ႇၼမ်ႉၼႆႉ။ ၶဝ်ဢႅပ်ႇတၼ်ၼမ်ႉၶိုၼ်ႈလႆႈယူႇၼႆႉ။ သၢႆးၼႆႉ သၢႆးတီႈပၼ်ၵဵပ်းမႃးၼႆႉ။ ၼႆႉတေပဵၼ်သၢႆးတီႈပၼ်ၵဵပ်းမႃးၶႃႈၼႃႈ။ ၼႆႉ မၢၵ်ႇဢုတ်ႇၵေႃႈ ပၼ်ၵဵပ်းၶိုၼ်ႈမႃးၶႃႈၼႃႈ။ တၢင်းၼႆႉ တၢင်းလူင်းၵၼ်လႄႈၼႆႉ။ ၼႆႉၶႃႈၼႃႈ ၽူႈၽိၶျိတ်ႉၶဝ်ဢီးၵူဝ်ႇ ၼႆႉၶႃႈၼႃႈ။ ၼႆႉၶႃႈ ႁဝ်းၵေႃႈမႃးထိုင်ၼိူဝ်ယွတ်ႈလွႆၼႆႉၶႃႈၼႃႈ။ ၼႆႉ သုင်ၼႃႇၼႃႇၶႃႈ။ ၼႆႉၶႃႈ။ ၼႆႉၵေႃႈ တေပဵၼ်ႁိၼ်သၢႆး တီႈပိူၼ်ႈတေမႃးႁဵတ်းၵွင်းမူးမႂ်ႇၼႆႉၶႃႈၼေႃႈ။ တႄႉဢၼ်ၼႆႉၵေႃႈ တေပဵၼ်ၵွင်းမူးၵဝ်ႇၼႆႉၶႃႈ၊ ၵွင်းမူးၵဝ်ႇ။ ဢဝ်လူး ယဝ်ႉ တႆးၵေႃႉၶဝ်တူၺ်းလူး၊ မၢၵ်ႇႁိၼ်ၼႆႉ မၼ်းပဵၼ်ႁၢင်ႈသင်ၼႆ တႆးၵေႃႉၶဝ်ဝႃႈ။ မၼ်းပေႃးတေတူၵ်းၵႂႃႇၼႆ ၵိုတ်းဢိတ်းငႄႈၼႆႉၼႃႇ တေမၼ်းတူၵ်း။ ဢဝ် ပဵၼ်ၼူၵ်ႉပဵၼ်ႁၢင်ႈ တၢင်းတႂ်ႈပုၼ်ႉၼႆႉ ပဵၼ်တွင်ႉၾႃႉလၢႆလၢႆၶႃႈၼေႃႈ။ ဢမ်ႇၸႂ်ႈ ပဵၼ်တူင်ႈၼႃးလၢႆလၢႆ ၼႆၶႃႈ။ ၼႆၶႃႈ ၼႆႉၵေႃႈပဵၼ်ၵွင်းမူးၵဝ်ႇၼႆႉ။ ဢူၺ်း မီးမၢၵ်ႇမႆႉယၢင်ႇၼႆသူ။ ဢေႃႈ ၼႆႉလူး မၼ်းလူင်းဝၢင်းၼႆႉ ၼႆႉၵေႃႈ ထၢႆႇႁုပ်ႈၼႆႉ။ ၶႃႈၵေႃႈမႃးဝႆႈၽြႃးၼႆႉၶႃႈၼေႃႈ။ ၵၼ်ႇတေႃးၶႃႈ။ လႄႈ ၼွင်ႉၸၢႆးႁဝ်းၵေႃႈ ၸူမ်းၼႃႇၼႆၶႃႈၼေႃႈ၊ တေလႆႈၵိၼ်ၶဝ်ႈၵၼ်ၼႆၶႃႈ။ ၵၢၼ်ပႆၶိုၼ်ႈမႃး ၸွမ်းႁဝ်း တင်ႈတႄႇတူၼ်ႈလွႆဝႆႉၼႆၶႃႈၼႃႇ။ ၵဝ်ဝၢၼ်မႆႉလူး ၼမ်ပိူဝ်ႇသဵၼ်ႇၼႆႉ။ ဢၼ်ၼၼ်ႉ မီးၵႆႇလၢႆလၢႆၵၼ်ယဝ်ႉ။ တွင်ႈသႂ်ႇဝၢၼ်မၼ်းၶဝ် ႁႂ်ႈၵိၼ်ၵၼ်ၼႃႇ။ ၵၼ်ယႃႇပၼ်ၶႃႈၵိၼ်ၵွၼ်ႇၼႆၶႃႈ။ ၵိၼ်လူင်ၼႃႇ ၵေႃႈတေပႆႇလႆႈၵိၼ်။ ၶဝ်ပီႈၼွင်ႉႁိမ်ၵၼ် ၶဝ်သၢမ်ၵေႃႉပီႈၼွင်ႉႁိမ်ၵၼ်။ ၼႃႈၵိၼ်ၼႄႇ ၵိၼ်ၶဝ်ႈၼႃႇ။ ယႃႇ ၸႂ်ယဵၼ်ယဵၼ် ၵိၼ်ၶဝ်ႈၼႃႇ။ ဢိူဝ်ႈ ဢၢႆႈတူဝ်လဵၵ်ႉ ဢၢႆႈတူဝ်လီ ၵိၼ်ၶဝ်ႈ။ ၵေႃႈဢိုပ်းၶဝ်ႈၼႆႉၼႆႉ ပၼ်ၶဝ်ၵိၼ်ၼႆႉ။ ဢိူဝ်ႈ မိူဝ်ႈၵေႃႈပႃးမိုဝ်းဢႃႈ။ ငွမ် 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 ငွမ်။ ၶဝ်ထၢမ်ၵေႃႉၵိၼ်ၼမ်ၵၼ် ဝၢၼ်ပဵၼ်ၸႂ်။ ငွမ် ငွမ် ငွမ်။ သွင်ဝၢၼ်ၼႆႉတႄႉၵေႃႈ ၶဝ်ယႃႇႁိမ် ၶဝ်ၶူပ်းၵၼ်ဢဝ်ၶမ်းလႄႈၼႆႉ။ ဢၢႆႈဢဵမ် ဢၢႆႈဢဵမ် ဢၼ်ၼၼ်ႉ ၸႂ်ႈၸဝ်ႈၸိုဝ်ႈၼႆႉၼႆႉ ဢၢႆႈဢဵမ် မီးသၢမ်တူဝ်လီလီ။ ဢၢႆႈဢဵမ် ဢၢႆႈထုၼ်း ဢၢႆႈသူႉ ဢႃႈ မႅၼ်ႈၼႃႇ။ လႄႈ မိူဝ်ႈလဵဝ် ႁဝ်းၵေႃႈမႃးႁွတ်ႈၼိူဝ် ထိုင်ၼိူဝ်ၸိၵ်းလွႆၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်တၢင်းႁၢင်ႈလီ ၼိူဝ်ၸိၵ်းလွႆၼႆႉၶႃႈ။ ၼႆႉၵေႃႈ တေပဵၼ်တူၼ်ႈမႆႉ တီႈမၼ်းႁႅင်ႈၵႂႃႇၼႆႉၶႃႈၼေႃႈ။ ႁႅင်ႈၵႂႃႇ တႄႉမၼ်းၵေႃႈ ယင်းတိုၵ်ႉႁၢင်ႈလီ။ ယဝ်ႉၵေႃႈ ၼႆႉၶႃႈ တေပဵၼ်တူၼ်ႈမႆႉသီ တီႈမၼ်းတိုၵ်ႉၶဵဝ်ၼႆႉၶႃႈ။ မၼ်းၼႄပၼ်ဝႃႈ တေႃႇၼင်ႇတူၼ်ႈမႆႉမဵဝ်းလဵဝ်ၵၼ် ယင်းဢမ်ႇမိူၼ်ၵၼ်ၼႆၶႃႈ။ ယဝ်ႉၵေႃႈ ၼၼ်ႉၵေႃႈ တေပဵၼ်တူၼ်ႈမႆႉမွင် မႆႉသၢင်း ဢႃႈ ၸိူင်ႉမိူင်းႁဝ်းၶႃႈၼေႃႈ။ ဝႂ်ၵေႃႈ တေႁၢင်ႈလီၼႃႇ ၼႆၶႃႈ။ တေႁၢင်ႈလီပႆႇၸႂ်ႈၶႃႈၼေႃႈ။ ယၢၵ်ႈတူၺ်းၵႂႃႇတၢင်းလႂ်ၵေႃႈ ယၢၵ်ႈတူၺ်းတႄႇ တၢင်းပုၼ်ႉ တၢင်းၶိုၼ်ႈ တၢင်းလူင်း ဢႃႈ တီႈၼႆႈ ႁၢင်ႈလီၼႆႉၼႃႇၶႃႈ။ ၼႆႉၶႃႈၼႃႇ ၼႆႉပဵၼ်မၢၵ်ႇဢီႈသင်ၵေႃႈ ဢမ်ႇႁူႉၶႃႈၼေႃႈ။ ဢဝ်မႃးတူၺ်းၸွမ်းၵၼ်။ ၼႆႉၶႃႈ မၼ်းမီးမၢၵ်ႇဢီႈၼႃႇ ၼႆႉ ၸႂ်ႈ မၼ်းမီးမၢၵ်ႇဢီႈ ပဵၼ်မၢၵ်ႇႁၢင်ႈတႄႉ ဢမ်ႇႁူႉ ၼႆႉၶႃႈ တူၼ်ႈမၼ်း ၼႆႉ တူၺ်းၸမ်ၸမ်ၶႃႈၼႃႇ။ မၼ်းပဵၼ်မၢၵ်ႇႁၢင်ႈတႄႉ ဢမ်ႇႁူႉ မိူဝ်ႈၵႆႈၶႃႈႁၼ်လိင်းၵိၼ်ႁႂ်ႈၼႆၶႃႈၼေႃႈ။ တေဢွၵ်ႇၸဵမ်းၸဵမ်းၽၢတ်ႇၽၢတ်ႇ။ တူဝ်တီႈမၼ်းသုၵ်း မၼ်းတေၵိၼ်လႆႈၼႆႉ။ တူဝ်တီႈမၼ်းႁႅင်ႈ မၼ်းတေရူႉသိုၵ်းဢွၵ်ႇ မီးရူတ်ႉၶျၢတ်ႈၶႃႈၼႃႇ။ တႄႇထႃႈဢၼ်ၼႆႉ မၼ်းတေဢွၵ်ႇၽၢတ်ႇၽၢတ်ႇ ၸဵမ်းၸဵမ်းၶႃႈၼႃႇ။ ဝၢၼ်ဝၢၼ်ၼၼ်ႉလႄႈ ၼႃႈၸႃႉၵိၼ်လႆႈၼႃႇ။ မၼ်းၸႃႉဢွၵ်ႇၽၢတ်ႇၽၢတ်ႇ ၸဵမ်းၸဵမ်း တႄႇပေႃးဢမ်ႇႁူႉၸၵ်းၼႆ ယႃႇပေၵိၼ်ၶႃႈၼႃႇ။ ၵူဝ်မၼ်းပဵၼ်မိုဝ်ႇၼႆႉၶႃႈၼႃႇ၊ ၵူဝ်မၼ်းမိုဝ်ႇၶႃႈ။ ဢူဝ်ႈ တႄႉၵေႃႈ ၶဝ်ၶႂ်ႈမႃးလႄႇၼႆႉ မႃးၶႃႈၼႃႇ၊ တိုၼ်းၽိတ်းဝၢင်းၶႃႈ တီႈၼႆႈ။ ၶႃႈႁႂ်ႈ 100 ၶၼႅၼ်းၵမ်းလဵဝ်ၶႃႈၼႃႇ တီႈၼႆႈတႄႉ။ ႁၢင်ႈလီၼႃႇ၊ ယၵ်ႉတူၺ်းလူင်းၵႂႃႇတၢင်းတႂ်ႈပုၼ်ႉၶႃႈၼႃႇ။ ၼၼ်ႉၶႃႈၼႃႇ တေမီးလွႆထႅင်ႈလုၵ်ႈၶႃႈ တၢင်းပုၼ်ႉ။ တႄႇလွႆဢၼ်ၼႆႉ တေသုင်ၵႂႃႇၼႃႇၶႃႈ။ တၢင်းပုၼ်ႉၵေႃႈ တေမီးၼႃးၸွမ်းတီႈပုၼ်ႉ ပဵၼ်လွႆ ပဵၼ်ႁၢင်ႈလၢႆလၢႆ။ မိူင်းၼႆႉၵေႃႈ တေႁၢင်ႈလီၼႃႇၶႃႈၼႃႇ။ တီႈၶႃႈယူႇဝႆႉယူႇမိူဝ်ႈလဵဝ်ၼႆႉ တေပဵၼ်လၢတ်ႈပူႇရီႇၼႆႉၶႃႈၼေႃႈ။ ႁၢင်ႈလီၼႃႇၼႃႇ။ ၽင်ႇပုၼ်ႉၵေႃႈ တေမီးလွႆၼႆႉၶႃႈ။ လဵဝ်ၶႃႈ တေၵႂႃႇထၢႆႇၼႄတႄႉၵေႃႈ ၶဝ်ထႅင်ႈၵမ်း။ ၼႆႉၶႃႈၼႃႇ ႁၢင်ႈလီၼႃႇၼေႃႈၶႃႈ။ တၢင်းတႂ်ႈပုၼ်ႉ တေမီးတူင်ႈၼႃး ၽင်ႇၼႆႉ တေပဵၼ်တူင်ႈၼႃးသီၶဵဝ် ၽင်ႇၼႆႉ တေပဵၼ်တူင်ႈၼႃးတီႈၾႆးမႆႈ ယဝ်ႉၵေႃႈ ၽင်ႇပုၼ်ႉႁၼ်ႉ တေပဵၼ်တူင်ႈၼႃးတီႈမၼ်းတိုၵ်ႉလိူင် တႄႇမၼ်းၸိုဝ်ႈၶဝ်ႈၶႃႈၼႃႇ။ ၼၼ်ႉတေပဵၼ်ၵေႃၽိူင်းမၼ်းလၢႆလၢႆၵူၺ်းၶႃႈ။ တေႃႇတီႈၽိူင်းၼႆၶႃႈ ၶဝ်ႁွင်ႉ မိူင်းၶဝ်ၼၼ်ႉၶႃႈၼႃႇ။ လႄႈ တီႈၼႆႈၵေႃႈ တေမီးတီႈထၢႆႇၶႅပ်းႁၢင်ႈဝႃႈၸိူင်ႉၼႆၶႃႈ။ ႁဝ်းမႃးတူၺ်းၸွမ်းၵၼ် ႁဝ်းၶိုၼ်ႈမႃးၸွမ်းၵၼ် ၵူၼ်းသွင်ၵေႃႉ မႃသၢမ်တူဝ်ၼႆၶႃႈၼႃႇ။ ၼႆၶႃႈ တႃႇသွင်တူဝ်ၼႆႉ မႃးၼင်ႈႁဵင်ငဝ်ႈ လီၶႃႈၼႃႇ။ တီႈႁဝ်းသိုဝ်ႉၶဝ်ႈမႃးသင် ႁဝ်းသိုဝ်ႉၶဝ်ႈမႃးၼႆ ၶဝ်တေၶိုၼ်ႈမႃးႁိုဝ်လၢႆလၢႆၼႆၶႃႈၼေႃႈ။ တႄႇႁႃးမႃးႁႃးတိုၵ်ႉၵိၼ်ႁေၵေႃႈ ၶိုၼ်ႈမႃးၵူၺ်း။ ႁႃးသွင်ၵေႃႉ ယွမ်းၵိၼ်ႁေ ႁႃးၵိၼ်တူၺ်းၵေႃႈ ၵမ်းသွင်ၵမ်းယူႇ။ ႁႃးၵေႃႈပၼ်မႃၵိၼ်ႁေ မႃၶဝ်ဢမ်ႇလႆႈလီလႆႈၵိၼ်ၼႃႇ။ တွၼ်ႈတႃႇႁဝ်းတႄႉ ပေႃးႁဝ်းၶီႇလူတ်ႉမိူဝ်းၸွမ်းတၢင်း ႁဝ်းၵေႃႈမိူဝ်းၵိၼ်လႆႈထႅင်ႈၼႆၶႃႈၼေႃႈ။ တႄႇမႃၸိူဝ်းၼႆႉ ႁမ်ႉ ပေႃးဢမ်ႇမီးၵူၼ်းမႃးလဵင်ႉၵေႃႈ ၶဝ်ၵေႃႈဢမ်ႇလႆႈၵိၼ်ၼႃႇ။ ႁမ်ႉပဵၼ်ဝၼ်းထမ်ႇမတႃႇႁႂ်ႈၼႆ ၵူၼ်းတေမႃးလဵင်ႉၼမ်၊ ပေႃးသဝ်ဢႃးတိတ်ႉၼႆ ၵူၼ်းတေမႃးလဵင်ႉၼမ် ၵေႃႈတေမီးၵူၼ်းဢဝ်မႃးလဵင်ႉၶဝ်ၼႆၶႃႈ။ လႄႈ ၶႃႈၵေႃႈတေဢွၼ်လူင်းၵႂႃႇတူၺ်းထႅင်ႈ တၢင်းတႂ်ႈၼႆႉၶႃႈ။ ၼႆႉၶႃႈၼႃႇ ၽူႈၽိၶျိတ်ႉၶဝ်ဢီးၵူဝ်ႇၼႆႉၶႃႈၼေႃႈ။ တေႁၢင်ႈလီပေၸႂ်ၶႃႈ။ ၼႆႉတေမီးဢလၢမ်ႇထႆး ၼႆႉၶႃႈၼႃႇ။ တၢင်းတႂ်ႈပုၼ်ႉၵေႃႈ တေပဵၼ်မၢၵ်ႇႁိၼ် ႁဵတ်းၼႆၶႃႈ မိူၼ်လၢၼ်ႉၽႃၸိူင်ႉပိူၼ်ႈဝႃႈၼႃႇၶႃႈ။ ဢူၺ်း ၶၢင်ႈပဵၼ်ၶႃႈ။ ၼႆႉၶႃႈ တေပဵၼ်လၢၼ်ႉၽႃလူင်လူင်ၵႂႃႇၼႆႉၶႃႈ။ ႁၢင်ႈလီၼႃႇၼႃႇၶႃႈ။ တေပဵၼ်လၢၼ်ႉၽႃလူင်လူင်ၵႂႃႇ ၶိုၼ်ႈမႃး။ ၶႃႈၵႂႃႇၵိၼ်မၢၵ်ႇဢၼ်ၼၼ်ႉ မၼ်းၵေႃႈၶၼ်ႈၶၼ်ႈဢႃႈ ၼေႃႈ။ လဵဝ်ၶႃႈ ဢွၼ်တႄႉၵေႃႈ ၶႃႈၵႂႃႇတူၺ်း ဢေႃႈ လူင်းၵႂႃႇတႂ်ႈၼႆႉလႆႈၼႆႉ။ ၶႃႈတေဢွၼ်လူင်းၵႂႃႇတူၺ်းမၢၵ်ႇဢၼ်မိူဝ်ႈၵႆႈ။ ၼႆႉၶႃႈၼႃႇ မၢၵ်ႇတီႈၶႃႈဝႃႈမိူဝ်ႈၵႆႈၼၼ်ႉ ၼႆႉ လုၵ်ႈမၼ်းတေဢွၵ်ႇ မိူၼ်မၢၵ်ႇၸၢင်းမိူင်းႁဝ်းၼၼ်ႉ မီးယၢင်ႁေ ၵိၼ်ႇမၼ်းတေပဵၼ်ၶဵဝ်ၶဵဝ်ၼႃႇၶႃႈ။ ဢၼ်ၼႆႉၵေႃႈ တေဢွၵ်ႇၽၢတ်ႇၽၢတ်ႇၼႆႉၶႃႈၼေႃႈ။ ၼႆႉၶႃႈ တူၼ်ႈမၼ်းတေမိူၼ်ၼႆၶႃႈ၊ ၶိူဝ်းမၼ်းၵေႃႈတေမိူၼ်ၼႆ တေဢမ်ႇပေႃးမီးၼမ်။ လႄႈ မိူဝ်ႈလဵဝ် ႁဝ်းၵေႃႈတေလူင်းမိုဝ်းၵၼ်ၼေႃႈ။ ၼႆႉၶႃႈၼေႃႈ ၼႆႉၶႃႈ။ မိူဝ်ႈၶိုၼ်ႈမႃးတႄႉ ယၢပ်ႇယၢပ်ႇယဵၼ်းယဵၼ်းလူင်းၵႂႃႇတႄႉ ၵိင်ႇလူင်းလူင်းၵႂႃႇၵမ်း။ ဢူဝ်ႈ ႁူဝ်ၶဝ်ႇၵေႃႈၸဵပ်းၼႆႉ တင်ႈတႄႇၵေႃႈၵႂႃႇတွႆႇမူၺ်း။ ႁိူၺ်း ၼႆႉ ႁႃး ႁႂ်ႈလူင်းဝႆႉၼႆႉၼႃႇ တင်ႈၼႆႉၼႃႇၼႆႉ တင်ႈၼႆႉၼႃႇ ၼႆႉၶႃႈၼႃႇ တႆးၵေႃႉၶႃႈ ပေႃးၶႂ်ႈလူင်းဝႆႉၵေႃႈ လူင်းၵႂႃႇတၢင်းၼႆႉၶႃႈၼႆႉ ၼႆႉၶႃႈ သုၵ်ႉၵႂႃႇၸႂ်ႈ ဢဝ်ထူဝ်းရသပ်းမႃး ႁႃထၢႆႇဝႆႉ။ ႁူဝ်ႉ ပလူင်းတီႈၸၼ်ႉၼၼ်ႉၼႃႇၶႃႈ။ ၼႆႉၶႃႈၼေႃႈ ၸၼ်ႉဝိတ်ႉၸႃႉ။ မႂ်းသူင်ႇမၼ်းၼႂ်းပီမႃးမႃးၵႄႈ။ ဝႃႈႁိုဝ်။ ၵေႃႈၸၢမ်းလႆႈၸွင်ႇတေဝႃႈၼႆႉ။ ၵေႃႈ မုၵ်ႉပွၵ်ႈ လၢတ်ႈဝႆႉတႄႉ ပိူၼ်ႈၶိုၼ်ႈလွႆၼႆႉ ပိူၼ်ႈဢဝ်ႁိၼ်ၵွင်ဝႆႉၼႃႇ ၶဝ်တေဢမ်ႇၵူၼ်ႉၼႆဝႃႈ ပိူၼ်ႈဢဝ်ၵွၼ်ႈႁိၼ်တၢင်ႇ ႁိုဝ် ၵွၼ်ႈႁိၼ်ၼႆႉၼႃႇ။ ၸႂ်ႈ။ ၵူၼ်းၵူႈပွၵ်ႈဝႃႈ မႃးၵိၼ်တၢင်ႇၼႆႉ မၼ်းဢမ်ႇႁိုဝ် တႄႉဝႆႉၶႃႈ မၼ်းဢမ်ႇႁိုဝ်။ ၵူၼ်းၼႂ်းမိူင်းလႂ်ၵေႃႈဝႃႈၼႆႉ ၵမ်းမိူဝ်ႈဢဝ်ၵိင်ႈဝၢင်းဝႆႉၼႆႉ ၽူဝ်လူင်းၵေႃႈ ဢွၼ်တၢင်းၵိင်ႈ ႁႃမိူဝ်းတီႈ ၵွႆဝႆႉ။ สวยมากเลย สวยมาก เลย เหนื่อยมากเลย เหนื่อยมากเลย สวยมากเลย วู้ တူဝ်ၶႃ ၶႃပေႃးသၼ်ႇ။ မၼ်းတီႈၵူဝ်ၼႃႇ တီႈၶႃသၼ်ႇၼႆႉ မၼ်းပဵၼ်ႁၢင်ႈႁူဝ် သီတီႈမၢၼ်ႈဝႃႈၼႃႇ သူၺ်ႇလီ ယင်းၵေႃႈ သူၺ်ႇပီမႃး။ ႁဝ်းတိုၵ်ႉလူင်းမိူဝ်းၶႃႈၼႃႇ မိူဝ်းၶိုၼ်ႈမႃးမိူဝ်ႈၵႆႈ မိူင်းတိုၵ်ႉလပ်းသိင်ႇၼႃႇ မၼ်းထၢႆႇဢမ်ႇလႆႈလႄႈၶႃႈ ၶိုၼ်းမႃးထၢႆႇၼႂ်းတွၼ်ႈလူင်းမိူဝ်းၼႆႉၶႃႈၼႃႇ။ ၼႂ်းတၢင်းၶိုၼ်ႈၵေႃႈ တေမိူၼ်ၼႆၶႃႈ တေမိူၼ်ၸိူင်ႉတၢင်းလင်ၶႃႈၼႆႉၶႃႈၼႃႇ။ တၢင်းၶဝ်ႈၵၢင်ၵေႃႈ တေမီးၸဝ်ႈယသေႇႁေ ယဝ်ႉၵေႃႈ မီးၵွင်းမူးႁေ ၽြႃးလၢင်းၶၢဝ်ႁေၼႆၶႃႈၼေႃႈ။ သႃႇထုၶႃႈ။ ဢဝ်ထၢႆႇရုပ်ႈၵႂႃႇၼႂ်းၶႅမ်ႉၵႅၼ်ႇၼႆႉ ၽြႃးလၢင်းၶၢဝ်ၼႆၶႃႈၼေႃႈ ၼႆၶႃႈ။ ယဝ်ႉၵေႃႈ တေမီးၽြႃးသီၶမ်းၵႃႈၼႆႉထႅင်ႈၶႃႈ ထႅင်ႈသူႇၼိုင်ႈ။ ယဝ်ႉၵေႃႈ မီးမႃလၢႆးၼႆၶႃႈ။ ယဝ်ႉၵေႃႈ တၢင်းပုၼ်ႉၵေႃႈ တေပဵၼ်ၵွင်းမူး၊ ၼႆႉၵေႃႈ တေပဵၼ်ၸဝ်ႈယသေႇ တီႈၶဝ်ဝႃႈမၼ်းၵႆႈ ၼႆၶႃႈၼႃႇ။ မႃးၸွတ်ႇလူတ်ႉ ၵႃႈၵႃႈလႃႈ လူတ်ႉႁႂ်ႈယူႇႁူမ်ႈပႆႇၸႂ်ၶႃႈၼႃႇ။ ၼႆၶႃႈၼႃႇ လွႆတီႈႁဝ်းၶိုၼ်ႈၵႂႃႇမိူဝ်ႈၵႆႈၼႆႉ တေပဵၼ်လွႆလုၵ်ႈၼႆၶႃႈၼႃႇ။ ၸိၵ်းမၼ်းတေယူႇၽင်ႇပုၼ်ႉၶႃႈ တီႈႁဝ်းၶိုၼ်ႈၵႂႃႇၼႆႉ ၸိၵ်းမၼ်းတေယူႇတီႈပုၼ်ႉၼႆၼႃႇ။ ယူႇတီႈပုၼ်ႉၼႆၶႃႈ။ ယဝ်ႉႁဝ်းၵေႃႈ ပႆလူင်းမႃး ၶဝ်ႈၵႂႃႇ ထႄႉထႄႉထႄႉ မႃးလူင်းၵၼ်ၼႆၶႃႈ။ ၽင်ႇၼႆႉၵေႃႈ ဢၢပ်ႈတေၵႂႃႇလႆႈထႅင်ႈၶႃႈၼႃႇ တႄႉဢမ်ႇႁၼ်တၢင်းၵႂႃႇ။ ၼႆႉ ၽင်ႇတီႈဢၼ်လဵင်ႉၵၼ်လူင်းၵႂႃႇတၢင်းၼႆႉ ပဵၼ်တၢပ်ႈလူင်းႁႂ်ႈၼိုင်ႈၵႂႃႇ တူၺ်းလႆႈတႅမ်ႇတႅမ်ႇၶႃႈၼႃႇ။ ပေႃးၶိုၼ်ႈမႃးလႆႈသုင်ပႆႇၸႂ်။ ဝၢႆးသေ ႁဝ်းသွင်ၵေႃႉၶိုၼ်ႈလွႆယဝ်ႉၶႃႈလႄႈ တင်းတႄႉၵေႃႈ ၶေႃႈပၼ်ၵၼ်မိူဝ်းယဝ်ႉၼႆၶႃႈၼေႃႈ။ ပၢႆႉပၢႆး ၸိူဝ်ၵၼ်မႂ်ႇၶႃႈ။ ၽၢၵ်ႇတိတ်းတၢမ်းတူၺ်းၶႃႈ။